ພາະສະນັ້ນບາບນີ້ມັນຈຶ່ງເປັນຜົນສະທ້ອນ. ເຮົາທຳກໍຈິງຢູ່ ແຕ່ມັນສະທ້ອນ ຄືເຮົາແຍງແວ່ນຈັ່ງຊີ້ລະ ມັນສະທ້ອນວ່າຊັ້ນເຖາະ. ຄັນເຮົາໜ້າແຫຼ້ ສະທ້ອນອອກມາມັນກໍໜ້າແຫຼ້, ຄັນເຮົາໜ້າຂາວ ສະທ້ອນອອກມາມັນກໍໜ້າຂາວ, ມັນສະທ້ອນອອກມານັ້ນ. ຄັນກະຈົກມັນເສົ້າໝອງ ມັນກໍສະທ້ອນອອກມາແບບເສົ້າໝອງ, ຄັນກະຈົກມັນໃສ ສະທ້ອນອອກມາມັນກໍທຳໃຫ້ໃສວ່າຊັ້ນເຖາະ. ບາບກໍຕາມ ບຸນກໍຕາມ ມັນເປັນຜົນສະທ້ອນ. ເປັນຫຍັງຈັ່ງຜົນສະທ້ອນ? ເພາະມັນເກາະກ່ຽວກັນ. ເປັນຫຍັງຈັ່ງເກາະກ່ຽວກັນ? ບັດນີ້ ເປັນຫຍັງຈັ່ງເກາະກ່ຽວກັນ? ເພາະທຳມະຊາດລະຫວ່າງພໍ່ແມ່ລູກນີ້ຜູກພັນກັນ, ທຳມະຊາດມັນເປັນຢ່າງນັ້ນ. ບໍ່ວ່າແຕ່ຄົນເຮົາດອກ, ສັດເດຍລະສານ ແລກໆ ຄັນລູກນ້ອຍຢູ່ນີ້ ພໍ່ແມ່ມັນຮັກແພງແທ້ໆເດ້. ນີ້ບາງຢ່າງນີ້ ນົກເປັດມັນໄຂ່ຢູ່ນີ້ ມັນກຳລັງຟັກຢູ່ດຽວນີ້. ຄັນຄົນໄປຫານີ້ ມັນຊິຈິກໂລດເດ້. ນີ້ ຟາກວັດເຮົາໄປໜ້ອຍໜຶ່ງນີ້ ນອກເຂດວັດໜ້ອຍໜຶ່ງນີ້ ມັນໄຂ່ ກຳລັງໄຂ່ຢູ່ດຽວນີ້. ຄັນຄົນໄປຫາປັບນີ້ ມັນຊິວ້າວໂລດວ່າຊັ້ນເຖາະ. ຄັນບິນອອກມາແລ້ວກໍໄລ່ຈິກໂລດວ່າຊັ້ນເຖາະ. ເຈົ້າຂອງຊິຕາຍມັນກໍບໍ່ຫ່ວງເດ້ນັ້ນນະ. ມັນຫ່ວງລູກຫ່ວງໄຂ່ນະ. ເຫັນບໍ່? ສັດເດຍລະສານເປັນແນວນັ້ນ. ໝາແມ່ລູກອ່ອນນີ້ກໍລອງເບິ່ງຕິລະ, ໄກ່ແມ່ລູກອ່ອນໝູ່ນີ້ ຂະໜາດລະຫວ່າງໝາເນີ້ຍກັບໄກ່ ຄວາມຈິງໄກ່ເນີ້ຍມັນຢ້ານໝາ, ແຕ່ຄັນມັນເປັນແມ່ລູກອ່ອນແລ້ວນັ້ນ ມັນຫ່ວງລູກມັນນັ້ນ, ຫວງລູກມັນ. ລອງເບິ່ງຕິລະ, ບາງເທື່ອມັນເອົາຕາຍວ່າອີ່ຫຼີເດ້ນັ້ນ, ສັດເດຍລະສານນັ້ນ. ບໍ່ຈຳເປັນຈະຕ້ອງວ່າຄົນເຮົາດອກ, ລູກກໍຄືກັນ. ຢ່າງແຕ່ກ່ອນນັ້ນ ໄກ່ຢູ່ວັດນີ້ມັນຫຼາຍນະ, ຜົມສັງເກດວ່າຊັ້ນເຖາະ. ຍາມມື້ແລງມາ ຄັນຕອນເຊົ້າອອກມານີ້ ເບິ່ງນີ້ ມັນຊິອອກຄຸຍເຄຍວ່າຊັ້ນເຖາະ. ບາງເທື່ອມັນພໍ້ອາຫານ ກຸກໆໆໆ ແມ່ຄາບໆໆ ແລ້ວເອີ້ນລູກມາແລ້ວ ຄາຍປັບ ລູກກໍມາຈິກກິນ. ທຳມະຊາດມັນ. ບັດນີ້ລູກ ບັດນີ້ ຄັນສົມມຸດວ່າຫັນມາແລ້ວກໍເຂົ້າອົກແມ່ ແມ່ກໍກົກລູກ. ໂດຍສະເພາະຍາມມື້ແລງນີ້ເປັນສິ່ງທີ່ໜ້າຄິດ. ຍາມມື້ແລງມັນຊິຫາ ເພາະວ່າມັນຂຶ້ນງອຍຄອນບໍ່ໄດ້. ແຕ່ຄາວມັນບໍ່ທັນໄດ້ມີລູກນະ ມັນຊິຂຶ້ນນອນຢູ່ປາຍໄມ້ ມັນກໍປອດໄພ. ແຕ່ວ່າບັດຫາມີລູກແລ້ວ ບັດນີ້ບໍ່ຂຶ້ນເດ້ ບັດນີ້ ມັນຊິເຮັດຈັ່ງໃດຕິ? ຊອມເບິ່ງວ່າຊັ້ນເຖາະ, ຊອມເບິ່ງຍາມມື້ແລງມັນຊິເຮັດຈັ່ງໃດ. ມັນກໍພາລູກເລາະ ເລາະໄປເລາະມາ ເລາະໄປເລາະມາ ໄປເຫັນໝ່ອງຜົ້ງ ໝ່ອງໃດ ໝ່ອງໂກນ ໝ່ອງໄມ້ ໝ່ອງມັນຊິຫຼົບໄດ້ນັ້ນ ມັນຊິວັບເຂົ້າໂລດ. ວັບເຂົ້າແລ້ວກໍເອີ້ນລູກມາ ແລ້ວກໍນອນກົກຢູ່ຫັ້ນຈົນແຈ້ງ. ອັນນີ້ເບິ່ງວ່າຊັ້ນເຖາະ, ແມ້ແຕ່ສັດເດຍລະສານ ຄັນລູກຢູ່ໃນອົກແມ່ ລູກມັນກໍດ້ວຍຄວາມອົບອຸ່ນໃຈ. ແມ່ກໍທຳໜ້າທີ່ຂອງແມ່ກົກລູກ, ລູກກໍຢູ່ໃນອ້ອມອົກຂອງແມ່ວ່າຊັ້ນເຖາະ. ອັນນີ້ມັນເປັນທຳມະຊາດທີ່ບົ່ງບອກ, ມັນກ່ຽວຂ້ອງກັນຈັ່ງຊີ້. ເພາະສະນັ້ນລູກບາງຄົນມັນໄປເວົ້າໃຫ້ພໍ່ໃຫ້ແມ່ວ່າ ເຈົ້າບໍ່ຢາກໄດ້ຂ້ອຍດອກ, ໂດຍອາໄສລາຄະຕັນຫາຂອງສຸເຈົ້າ. ນອນນຳກັນແລ້ວມັນເປັນເຫດໃຫ້ຂ້ອຍເກີດຂຶ້ນມາຊື່ໆດອກ. ໃນເມື່ອເກີດຂຶ້ນມາແລ້ວ ສຸເຈົ້າຢ້ານຜູ້ອື່ນເວົ້າພື້ນເຈົ້າ ກໍເລີຍລ້ຽງຂ້ອຍມາຊື່ໆດອກ. ຄວາມເວົ້າຂອງມັນແໝ. ຄວາມຈິງຄັນໝາມັນເວົ້າເປັນ ໝາມັນກໍບໍ່ເວົ້າ, ໝາມັນກໍບໍ່ເວົ້າຄວາມນີ້. ແຕ່ລູກບາງຄົນນີ້ມັນຮ້າຍກວ່າໝາ ຈັ່ງວ່າ. ອັນນີ້ປາລົບປັນຟັງເນາະ. ເພາະສະນັ້ນມັນຈຶ່ງກ່ຽວຂ້ອງກັນ, ທຳມະຊາດມັນເປັນເອງຈັ່ງຊີ້. ເພາະສະນັ້ນຈຶ່ງຂໍປາລົບມື້ນີ້ວ່າໄປຫາເລາະຂອງໃນວັນແມ່ ກໍບໍ່ມີອີ່ຫຍັງຫຼາຍດອກ ວ່າເອົາໄປເປັນຕ້ອນຜູ້ເຖົ້າຈັກໜ່ອຍ. ຜູ້ໃດຜູ້ເຖົ້າເພິ່ນ ຜູ້ເຖົ້າຜູ້ແກ່ ເພາະວ່າໂຍມແມ່ກໍເສຍແລ້ວ ຜົມກໍດີ ເປັນລູກກຳພ້າເບິດນະ, ກຳພ້າພໍ່ກຳພ້າແມ່ວ່າຊັ້ນ ຈາກໄປແລ້ວ, ໂຍມແມ່ກໍຈາກໄປແລ້ວ. ຄັນໂຍມແມ່ຢູ່ກໍຕ້ອງຫາຂອງໄປຕ້ອນເພິ່ນວ່າຊັ້ນເຖາະ. ຄັນບໍ່ໄປຍາມໜຶ່ງກໍຕ້ອງໄປຍາມໜຶ່ງ ທ່ຽວເມືອວ່າຊັ້ນເຖາະ. ອັນນີ້ມັນເປັນສິ່ງທີ່ໜ້າຄິດ ເພາະວ່າມັນເກີດຄວາມອົບອຸ່ນຈິດໃຈນະ ລະຫວ່າງພໍ່ແມ່ລູກ ເຮັດໃຫ້ຄືກັນກັບເພິ່ນລ້ຽງ ຊ່ວງເພິ່ນລ້ຽງເຮົາຈັ່ງຊີ້ນະ. ເຮົາຍັງນ້ອຍໆຢູ່ນີ້ ພໍ່ແມ່ເພິ່ນກົກ ເພິ່ນເບິ່ງ ເພິ່ນແຍງ. ເວລາເຮົາໄຫ້ແຕ່ລະເທື່ອນີ້ ເພິ່ນອຸ້ມປັບໃສ່ອົກ ຊອມໆ ແມ່ອອກມາວັດມາວາ. ຈັ່ງວ່າເດັກນ້ອຍໄຫ້ ມັນບໍ່ໄດ້ວ່າຫຍັງ. ມັນດື້ກໍບໍ່ໄດ້ວ່າຫຍັງ, ມັນຊິຮ້ອງ ມັນຊິເວົ້າຫຼິ້ນກໍບໍ່ໄດ້ວ່າຫຍັງ. ເດັກນ້ອຍ ມັນເປັນຕາເບິ່ງ ເປັນຕາຟັງ, ມັນໄຫ້ກໍເປັນຕາຟັງ. ເດັກນ້ອຍໄຫ້ ມັນບໍ່ມີມານຍາຄືຄົນຜູ້ໃຫຍ່. ຜູ້ໃຫຍ່ນີ້ມັນມີມານຍາ, ຍິ້ມກໍລາງເທື່ອມັນກໍຍິ້ມແບບມານຍາ, ເວົ້າມັນກໍເວົ້າແບບມານຍາ. ຕໍ່ໜ້າລະຄັບໆໆ, ບັດລັບຫຼັງລະພິລຶກພິໂລ. ແຕ່ວ່າເດັກນ້ອຍ ຄັນມັນບໍ່ພໍໃຈ ມັນກໍສະແດງອອກໂລດ, ຄັນພໍໃຈ ມັນກໍສະແດງອອກໂລດ, ຕົງໄປຕົງມາ. ມັນຈັ່ງເປັນໜ້າຮັກ, ໄຫ້ກໍເປັນຕາເບິ່ງເດັກນ້ອຍ, ຫົວກໍເປັນຕາເບິ່ງ. ແຕ່ຜູ້ໃຫຍ່ເດ ມານຍາ ບາງຄົນ ຕໍ່ໜ້າຈັ່ງໜຶ່ງ ລັບຫຼັງອີກຈັ່ງໜຶ່ງ. ຄັນເວົ້າແລ້ວຄັບໆ ໂດຍຂ້ານ້ອຍ, ບັດຫາໄກອອກແດ່ໜ້ອຍໜຶ່ງ ມັນບໍ່ຮັກສາສັດຈະ. ແຕ່ວ່າເພິ່ນກ່າວໄວ້ໃນບົດໜຶ່ງວ່າ ອິທັງຂັນທະປັນຈະກັງ ອັນວ່າຂັນທະປັນຈົກນີ້ໃດ ເພິ່ນກ່າວໄວ້ນີ້ ມະນຸດສາ ຄືອັນວ່າມະນຸດທັງຫຼາຍ ຄະຫະນັງ ລົກຊັດ. ຄຳວ່າລົກຊັດນີ້ຄືປ່າທຶບ, ຄືອັນວ່າມະນຸດທັງຫຼາຍເນີ້ຍ. ບັດນີ້ມາກ່າວຕໍ່ໄປວ່າ ອິທັງຂັນທະປັນຈະກັງ ອັນວ່າຂັນທະປັນຈົກນີ້ໃດ ຕິລະສາໂນ ຄືອັນວ່າສັດເດຍລະສານທັງຫຼາຍ ອຸດຕານັງ ຕື້ນ. ສັດເດຍລະສານນີ້ ສັດຂອງລ້ຽງເນີ້ຍ ມັນຕົງໄປຕົງມາວ່າຊັ້ນເນາະ, ມັນບໍ່ມີມານຍາ ບໍ່ມີເລ່ຫຼ່ຽມ ເພທຸບາຍ ມັນບໍ່ເລາະແຫຼະ. ແຕ່ວ່າມະນຸດເຮົານີ້ ປາກກັບໃຈນະ, ອັນນີ້ເພິ່ນກ່າວໄວ້ຈັ່ງຊັ້ນເດ້. ອັນນີ້ສຳລັບບຸກຄົນຜູ້ໄມ່ເປັນທາດຫຼອກ. ບຸກຄົນທີ່ບໍ່ເປັນທາດຊິເປັນຈັ່ງຊັ້ນ. ອັນນີ້ເວົ້າປາລົບປັນຟັງ ເພາະວ່າເນື່ອງຈາກມື້ອື່ນເປັນວັນແມ່ເນາະ. ຕິລະສາໂນ ຄືວ່າສັດເດຍລະສານທັງຫຼາຍ ອຸດຕານັງ ຕື້ນ. ອິທັງຂັນທະປັນຈະກັງ ອັນວ່າຂັນທະປັນຈົກນີ້ໃດ ມະນຸດສາ ຄືວ່າມະນຸດທັງຫຼາຍ ຄະຫະນັງ ລົກຊັດ. ອັນນີ້ເພິ່ນປາລົບໄວ້ໃນທຳວ່າຊັ້ນເຖາະ, ໃຫ້ພວກເຮົາທັງຫຼາຍໄດ້ເປັນຂໍ້ຄິດ. ສຳລັບຄົນຈິງແລ້ວນີ້ ບໍ່ເປັນຄືເພິ່ນເວົ້ານະ, ຄົນຈິງນະ ຄົນຕົງໄປຕົງມາກໍບໍ່ອຶດບໍ່ຢາກ. ແຕ່ເພິ່ນປຽບທຽບຄົນບໍ່ໄດ້ເລື່ອງບໍ່ໄດ້ລາວ, ມັນຂີ້ຮ້າຍກວ່າສັດເດຍລະສານ, ຂີ້ຮ້າຍກວ່າສັດເດຍລະສານ, ສ້າງຄວາມເດືອດຮ້ອນ. ສັດເດຍລະສານມັນບໍ່ສ້າງຄວາມເດືອດຮ້ອນໃຫ້ແກ່ເຈົ້າຂອງ, ມັນບໍ່ມີມານຍາສາໄຖ. ຢ່າງໝາຈັ່ງຊີ້ ມັນກໍເຝົ້າບ້ານໄດ້, ເຖິງວ່າມັນເປັນໝາ ແຕ່ມັນກໍບໍ່ໄດ້ເຮັດໃຫ້ເຈົ້າຂອງບ້ານໜັກໃຈ, ເພາະມັນກໍຍັງຮູ້ຄຸນເຂົ້າຂອງເຈົ້າຂອງຢູ່. ເຈົ້າຂອງຕີມັນກໍບໍ່ສະແດງ, ສ່ວນມາກມັນກໍມີແຕ່ຫຼົບ, ຫຼົບແລ້ວໄລ່ໜີມັນກໍແລ່ນຄືນ, ກໍມາຢູ່ນຳເຈົ້າຂອງຄືເກົ່າ ແລະ ບໍ່ໄດ້ສ້າງຄວາມທຸກຄວາມເດືອດຮ້ອນໃຫ້ແກ່ເຈົ້າຂອງ. ແຕ່ວ່າຄົນເຮົາບາງຄົນ ເຖິງວ່າຊິເປັນລູກຂອງພໍ່ຂອງແມ່, ພໍ່ແມ່ລ້ຽງມາດ້ວຍຄວາມຮັກຄວາມແພງ, ແຕ່ມັນກໍຍັງເຮັດໃຫ້ພໍ່ແມ່ໄດ້ໜັກອົກໜັກໃຈ. ເພາະສະນັ້ນເພິ່ນຈຶ່ງຍົກປຽບທຽບໄວ້ ສຳລັບບຸກຄົນບໍ່ເຂົ້າທ່າ. ນີ້ມັນເປັນແນວນັ້ນ. ເພາະສະນັ້ນມັນກ່ຽວຂ້ອງກັນຈັ່ງຊີ້ລະ ທີ່ເຮົາເກີດຂຶ້ນມານີ້ ບໍ່ແມ່ນເຮົາເກີດຂຶ້ນມາແລ້ວເຮົາຊິຢູ່ຜູ້ດຽວ. ຊີວິດເຮົານີ້ບໍ່ແມ່ນເກີດມາໃນໂກນກະບັ້ງ, ບໍ່ແມ່ນເກີດມາຈາກໂກນໄມ້ໄຜ່, ບໍ່ໄດ້ເກີດມາຈາກພູເຂົາ, ບໍ່ໄດ້ເກີດມາຈາກສິ່ງອື່ນ. ເຮົາມີພໍ່ ເຮົາມີແມ່ ເປັນຜູ້ໃຫ້ກຳເນີດ. ເພາະສະນັ້ນມັນຈຶ່ງກ່ຽວຂ້ອງກັນ. ຍ້ອນຄວາມຮັກຄວາມແພງຂອງພໍ່ຂອງແມ່ນີ້ລະ ມັນຈັ່ງລຳບາກ. ຄັນເພິ່ນບໍ່ຮັກເຮົາ ເພິ່ນບໍ່ລຳບາກນຳເຮົາດອກ. ຄືກັນກັບເຮົາໄດ້ຍິນຂ່າວວ່າຜູ້ນັ້ນຕິດຢາບ້າ, ຄັນເພິ່ນບໍ່ກ່ຽວຂ້ອງກັນເນຍ ເພິ່ນກໍບໍ່ເປັນທຸກນຳ. ເບິດຢ່າງເພິ່ນກໍປົງທຳມະສັງເວດເທົ່າຫັ້ນລະ. ໄດ້ຍິນຂ່າວວ່າ ໂອ້ ເຂົາເຈົ້າຈັບຢາບ້າຕົວະ 100,000 ເມັດ, ໄປອ່ານນຳໜັງສືພິມ ຄັນເບິ່ງແລ້ວຜູ້ໃດໜໍຖືກຈັບ ຄົນຢູ່ພຸ້ນບໍ່ຮູ້ຈັກກັນ ບໍ່ມີຄວາມຮັກຄວາມແພງ ບໍ່ກ່ຽວຂ້ອງກັນ ພໍ່ແມ່ເຮົາກໍບໍ່ໄດ້ລຳບາກ ບໍ່ເປັນທຸກ ບໍ່ລຳບາກ ບໍ່ເປັນທຸກ. ແຕ່ວ່າຄັນຫາກວ່າເປັນຍາດ ຫຼືເປັນລູກ ມັນກ່ຽວຂ້ອງກັນ ມັນຍ່ອມເປັນເຫດເປັນປັດໄຈໃຫ້ກະທົບກະເທືອນຈິດໃຈ. ເພາະສະນັ້ນ ຄົນເຮົາຢູ່ນຳກັນນີ້ຈະຕ້ອງເຫັນອົກເຫັນໃຈເຊິ່ງກັນແລະກັນ. ຢ່າງລູກໆຫຼານໆຈັ່ງຊີ້ ກໍຕ້ອງຮູ້ຈັກຫົວອົກຂອງຜູ້ເປັນພໍ່ເປັນແມ່ ຂອງປູ່ຍ່າຕາຍາຍ ພີ່ປ້ານ້າອາ ເພິ່ນໃຫ້ຄວາມເມດຕາສົງສານ. ເຮົາຈະສະໜອງຄຸນໃຫ້ທ່ານໄມ່ໄດ້ຫຼື? ເຮົາທຳໃຫ້ທ່ານ ເຮົາເຄີຍທຳໃຫ້ທ່ານໜັກໃຈ ຈັ່ງຊີ້ເປັນຕົ້ນ ທຳໃຫ້ທ່ານໄມ່ສະບາຍໃຈ ເປັນທຸກໃຈ ເພາະເຮົາກິນເຫຼົ້າເມົາສຸລາ ວ່າຍາກສອນຍາກ ດື້ດ້ານ ດື້ຄັ້ນ ເຮົາຍັງສາມາດທຳໄດ້ ທຳໃຫ້ຜູ້ບັງເກີດເກລ້າໜັກໃຈ ເຮົາທຳໄດ້ ທຳໃຫ້ຜູ້ມີອຸປະກາລະຄຸນຂອງເຮົາເນີ້ຍໜັກໃຈ ເຮົາຍັງທຳໄດ້ ໃນຊ່ວງຊີວິດຂອງທ່ານມີຢູ່ນີ້ ເຮົາຈະໄມ່ທຳໃຫ້ທ່ານສະບາຍໃຈໄດ້ຫຼື? ມັນຈະໂງ່ເຖິງຂະໜາດນັ້ນຫຼື? ມັນຊິເປັນໝາຕະຫຼອດພົບຕະຫຼອດຊາດບໍ່? ກໍຄິດວ່າຊັ້ນເຖາະ ຄິດໄວ້ໃນໃຈ. ຄັນສົມມຸດວ່າເຮົາເຄີຍເຮັດໃຫ້ເພິ່ນໜັກໃຈນະ. ເພາະສະນັ້ນ ການບວດນີ້ຈຶ່ງຖືວ່າເປັນການສະໜອງຄຸນຂອງພໍ່ຂອງແມ່ຢ່າງສູງ ດັ່ງທີ່ກ່າວມານີ້. ເພາະສະນັ້ນກໍຂໍຝາກພວກເຮົາທັງຫຼາຍໄວ້ສູ່ຄົນສູ່ຄົນ. ຄວາມກະຕັນຍູກະຕະເວທິຕາທຳນີ້ ເປັນເຄື່ອງໝາຍຂອງຄົນດີໃນໂລກ. ບໍ່ມີສິ່ງໃດຊິດີໄປກວ່າຄວາມກະຕັນຍູກະຕະເວທີນີ້ ເຮັດໃຫ້ສັງຄົມສະຫງົບຮົ່ມເຢັນ. ໃຫ້ຄິດເບິ່ງສັດເດຍລະສານ ໃນຂະນະທີ່ພໍ່ແມ່ລູກ ລູກກັບແມ່ມັນຮັກກັນແພງກັນຢູ່ ມັນຊິມີຄວາມ ເຮົາເບິ່ງແລ້ວກໍມັນອີ່ມອົກອີ່ມໃຈນຳວ່າຊັ້ນເຖາະ. ແລະເຮົາເບິ່ງຄົນບາງຄົນກໍຄືກັນ ລູກເຕົ້າທີ່ບອກງ່າຍສອນງ່າຍ ຕັ້ງຢູ່ໃນໂອວາດຂອງພໍ່ຂອງແມ່ ເຮັດໃຫ້ພໍ່ແມ່ປື້ມປີຕິຍິນດີ. ເວລາເຂົາເຈົ້າຢູ່ນຳກັນ ເຂົາເຈົ້າຊິຢູ່ຈັ່ງໃດ? ມັນຊິເຫັນວ່າຊັ້ນເຖາະ ເຫັນພາບ. ເຮົາເຫັນອີ່ຫຍັງກໍຕາມ ເອົາມາຄິດວ່າຊັ້ນເຖາະ ພິຈາລະນາ. ເຫັນປະເພດໃດກໍຕາມ ເອົາມາພິຈາລະນາໃຫ້ເກີດຄວາມຮູ້ ໃຫ້ເກີດສະຕິເກີດປັນຍາ. ຄອບຄົວບາງຄອບຄົວກໍຢູ່ນຳກັນດ້ວຍຄວາມແສນທີ່ຈະຢູ່ເຢັນເປັນສຸກອີ່ຫຼີ ເພາະລູກເຕົ້າກໍຮູ້ຈັກຄຸນຂອງພໍ່ຂອງແມ່. ຄັນພໍ່ແມ່ວ່າເຊົາລະກໍເຊົາ ຢ່າໄປລະກໍບໍ່ໄປ ຢ່າດື້ເດີຫຼ້າເດີ ກໍບໍ່ດື້ ຕັ້ງຢູ່ໃນຄວາມດີເດີຫຼ້າເດີ ກໍຢູ່ ບໍ່ວ່າຍາກສອນຍາກ. ໂອ້ຍ ແສນຊິເຢັນວ່າຊັ້ນເຖາະ. ແຕ່ວ່າບາງຄອບຄົວນີ້ ຍາມມື້ແລງມາກໍຊື້ເຫຼົ້າມາໂຈ້ກັນຢູ່ເຮືອນນັ້ນລະ ກິນໃຫ້ພໍ່ໃຫ້ແມ່ເບິ່ງຢູ່ຫັ້ນລະ ກິນກັນຢູ່ຈັ່ງຊັ້ນ. ກິນແລ້ວລາງເທື່ອກໍປະຂວດປະຖ້ວຍປະບ່ວງໃຫ້ແມ່ລ້າງ ຮອດບໍ່ເກັບຮອດເຮືອນຮອດຊານ. ຕື່ນເຊົ້າຂຶ້ນມາແມ່ກໍມັກເປັນຜູ້ເກັບ ກໍຈົ່ມ. ຄັນຈົ່ມຫຼາຍ ພໍ່ເຖົ້ານີ້ຄືຈົ່ມແທ້ ຈົ່ມແຕ່ເດິກແຕ່ດື່ນແທ້. ລູກບາງຄົນກໍນີ້ ມັນກໍວ່າຈັ່ງຊັ້ນວ່າຊັ້ນເຖາະ. ອັນນີ້ມັນເຫັນມາຈັ່ງຊັ້ນ ແລ້ວຄວາມທຸກບັດນີ້ມັນກໍເກີດຂຶ້ນແກ່ຄອບຄົວນັ້ນ. ບາງພໍ່ບາງແມ່ບັດນີ້ບໍ່ຄ່ອຍປາກ ແຕ່ວ່າກຸ້ມໃຈ. ຄັນເວົ້າຫຼາຍລູກເຂົາກໍຊິຊັງ. ລາງເທື່ອມີໃພ້ກໍຢ້ານລູກໃພ້ຊັງ, ຄັນມີເຂີຍກໍຢ້ານເຂີຍຊັງ, ຄັນລູກຢູ່ນຳກໍເກງໃຈລູກ, ອົດເອົາທົນເອົາດ້ວຍຄວາມຕອມຈິດຕອມໃຈ. ນີ້ພໍ່ແມ່ບາງຄົນກໍເປັນລັກສະນະຈັ່ງຊັ້ນ, ມັນໜ້າຄິດ. ເພາະສະນັ້ນເວົ້າມາທັງເບິດນີ້ລະ ທຳມະທີ່ພຸດທະເຈົ້າພະອົງສອນໄວ້ເບິດ, ພະອົງທຳເປັນຕົວຢ່າງວ່າຊັ້ນເຖາະ. ອະລິຍະສາວົກທັງຫຼາຍກໍທຳເປັນຕົວຢ່າງ, ເພິ່ນເຮັດມາຈັ່ງຊັ້ນ. ເພາະສະນັ້ນພວກເຮົາທັງຫຼາຍກໍປະພຶດປະຕິບັດຕາມ. ພຸດທະເຈົ້າພະອົງຊົງປະພຶດປະຕິບັດມາຈັ່ງໃດ, ອະລິຍະສາວົກເພິ່ນປະພຶດປະຕິບັດມາຈັ່ງໃດ, ສະໜອງຄຸນຂອງພໍ່ຂອງແມ່ນີ້, ພໍ່ແມ່ເພິ່ນມີອຸປະກາລະຄຸນສູງລົ້ນຟ້າເຫຼືອແຜ່ນດິນ. ເຮົາຊິສະໜອງຄຸນເພິ່ນຈັ່ງໃດ ຈັ່ງຊິຈົບ ຈັ່ງຊິສິ້ນລົງໄປໄດ້, ຈັ່ງຊິສົມກັບເພິ່ນລ້ຽງມາ, ຈັ່ງຊິສົມກັບເພິ່ນຮັກເພິ່ນແພງເຮົາ. ເບິດທຸກສິ່ງໃນໜ້າທີ່ຂອງພໍ່ຂອງແມ່ນັ້ນ ບໍ່ມີຜູ້ໃດຊິເຮັດໄດ້ເດ້. ຫ້າມບໍ່ໃຫ້ລູກທຳຊົ່ວນັ້ນ ບໍ່ຄືສ່ຽວເຮົາບາງຄົນໃດ໋ ບໍ່ຄືໝູ່ເຮົາບາງຄົນໃດ໋. ຄັນໝູ່ເຮົາບາງຄົນນີ້ ເຮົາບໍ່ກິນເຫຼົ້ານຳນີ້ ຄືເວົ້າໃຫ້ຟັງແຕ່ກ່ອນນັ້ນ ມັນກໍຍັງວ່າເຮົານີ້ຂີ້ອົງ ມຶງລັງກຽດກູຫຼື ພຸ້ນນະ. ບໍ່ກິນກໍຂົ່ມຄໍໃຫ້ກິນບາງເທື່ອກໍດີ ນີ້ມັນວ່າໃຫ້ວ່າຊັ້ນເຖາະ. ແຕ່ວ່າພໍ່ກັບແມ່ນີ້ຫ້າມບໍ່ໃຫ້ລູກທຳຄວາມຊົ່ວ. ສ່ວນຜູ້ອື່ນນັ້ນຊວນເຮົາໄປກິນເຫຼົ້າ ຊວນເຮົາໄປເຂົ້າຄລັບເຂົ້າບາ ສາມາດທີ່ຊວນໄດ້. ເປັນຫຍັງເຂົາຈັ່ງຊວນໄດ້? ເຂົາບໍ່ໄດ້ຮັກເຮົາ. ຄັນເຮົາຕາຍ ເຂົາກໍບໍ່ໄດ້ໄຫ້ນຳເຮົາ ບໍ່ແຈກເຂົ້າຫາພ້ອມ. ມີແຕ່ສອງເຄືອເຖົ້າ ພໍ່ກັບແມ່ເຮົານັ້ນລະ ເວລາເຮົາເຈັບເປັນອິດອຸ່ນກໍໄປງົມ ໄປເບິ່ງໄປແຍງ. ຄັນເຮົາເຈັບເຮົາປ່ວຍກໍເບິ່ງກໍແຍງ. ຕາຍແລ້ວກໍເກັບຫອມລອມລິບໄດ້ເງິນເປັນໝື່ນ ເປັນສອງ ເປັນສາມ ເປັນສີ່ ເກັບຫອມລອມລິບແລ້ວກໍແຈກເຂົ້າທຳບຸນຫາ. ກໍມີແຕ່ພໍ່ກັບແມ່ເຮົາຫັ້ນລະ ທີ່ເຮັດບຸນຫາເຮົາກໍດີ. ເພາະນັ້ນເພິ່ນຫ້າມບໍ່ໃຫ້ເຮົາທຳຄວາມຊົ່ວແລ້ວ ຍັງບໍ່ພໍເດ້ ໃຫ້ລູກສ້າງຄວາມດີອີກ. ໃຫ້ລູກສ້າງຄວາມດີແລ້ວຍັງບໍ່ພໍອີກເດ້ ຍັງເຮັດຫຍັງອີກ? ຢ້ານລູກໂງ່. ໜ້າທີ່ຂອງພໍ່ຂອງແມ່ແໝ ໃຫ້ລູກໄດ້ບວດຮຽນຂຽນອ່ານ ບາດນີ້ ໃຫ້ລູກໄດ້ຮັບການສຶກສາ ເຂົ້າໂຮງຮຽນຕັ້ງແຕ່ເລີ່ມແລກເລີຍຄູ່ມື້ນີ້ ຕັ້ງແຕ່ພຸ້ນ ອະນຸບານພຸ້ນ ກ່ອນເກນພຸ້ນ. ຢ້ານແຕ່ລູກ ຢ້ານແຕ່ຫຼານນີ້ໂງ່. ຜູ້ອື່ນມັນຊິເສຍໃຫ້ເຮົາບໍ່ແລ້ວ? ບໍ່ມີທາງ. ໃຜຊິເສຍໃຫ້ເຮົາ? ຄ່າລົດ ຄ່າຂະໜົມ ກໍມີແຕ່ພໍ່ແມ່ ຫຼື ປູ່ຍ່າຕາຍາຍເປັນຕົວໃຫ້ເຮົາ. ຜູ້ອື່ນມັນຊິຫາເງິນໃຫ້ເຮົາຈັກບາດບໍ່? ຄ່າສຶກສາເລົ່າຮຽນນັ້ນ ເບິ່ງແດ່ ເພິ່ນເຮັດໜ້າທີ່ຂອງເພິ່ນແໝ ໃຫ້ລູກໄດ້ຮັບການສຶກສາ. ຢ້ານລູກນີ້ໂງ່ ບໍ່ທັນບ້ານທັນເມືອງເພິ່ນ. ເຂົາຊິວ່າພໍ່ແມ່ນີ້ບໍ່ເບິ່ງລູກເບິ່ງເຕົ້າ ບໍ່ໃຫ້ລູກເລົ່າຮຽນ ບໍ່ໃຫ້ລູກສຶກສາ. ຄັນລູກເຈົ້າຂອງໂງ່ ມັນກໍບໍ່ທັນໂລກເຂົາ. ເຂົາທຳການທຳງານສູງໆ ແຕ່ລູກເຈົ້າຂອງກໍບໍ່ສາມາດທີ່ເຮັດໄດ້ ດ້ວຍຄວາມເປັນຫ່ວງ. ເພາະສະນັ້ນ ບາດໜຶ່ງສະລຶງໜຶ່ງ ເກັບຫອມລອມລິບໄວ້ໃຫ້ລູກເບິດ. ຄັນລູກສຶກສາເລົ່າຮຽນສົມຄວນແລ້ວ ມີການມີງານທຳແລ້ວ ພໍ່ແມ່ກໍປຶ້ມອົກປຶ້ມໃຈ. ບາດນີ້ເຮັດຈັ່ງໃດນໍ ລູກຈັ່ງຊິເປັນຝັ່ງເປັນຝາ? ຫາພັນລະຍາສາມີທີ່ສົມຄວນໃຫ້. ຜູ້ໃດບໍ່ສົມຄວນກໍບໍ່ຢາກໃຫ້ໄດ້. ຄັນຊິຫາລູກໃພ້ກໍຫາຜູ້ສົມຄວນ, ຫາລູກເຂີຍກໍຢາກໄດ້ລູກເຂີຍດີ. ໜ້າທີ່ຂອງພໍ່ຂອງແມ່. ຜູ້ໃດຊິຄິດນຳເຮົາກະດອກປານນີ້ແໝ? ຕັ້ງແຕ່ຢູ່ໃນທ້ອງບາດນີ້ແໝ ອອກມາແລ້ວກໍເບິ່ງແຍງຕະຫຼອດ, ໃຜຊິຄືພໍ່ຄືແມ່? ບັດສຸດທ້າຍອີ່ຫຼີ ເຖົ້າໄປແກ່ໄປແລ້ວກໍມອບຊັບໃຫ້ບາດນີ້. ຜູ້ໃດຊິເອົາໃຫ້ເຮົາຊັບແໝ? ມີນາກໍແບ່ງໃຫ້, ມີສວນກໍແບ່ງໃຫ້, ມີເງິນກໍແບ່ງໃຫ້, ມີງົວມີຄວາຍກໍແບ່ງໃຫ້. ໃຜຊິເຮັດໄດ້ໃນໂລກນີ້ ຄັນບໍ່ມີພໍ່ກັບແມ່ສອງຄົນ? ໜ້າຄິດວ່າຊັ້ນເຖາະ. ອັນນີ້ຈັ່ງຂໍປາລົບປັນຟັງວ່າໜ້າທີ່ຂອງພໍ່ຂອງແມ່ເພິ່ນເຮັດຄັກແທ້ເດ ເຮັດກັບລູກກັບເຕົ້າ. ບັດສຸດທ້າຍອີ່ຫຼີ ເພາະວ່າເພິ່ນບໍ່ໄດ້ເອົາອີ່ຫຍັງໄປນຳເນາະ, ເຮືອນກໍບໍ່ໄປນຳ, ເງິນຄຳກຳແກ້ວກໍບໍ່ໄປນຳ, ອີ່ຫຍັງກໍບໍ່ໄປນຳ. ບັດນີ້ກໍມອບຊັບໃຫ້ລູກໃຫ້ເຕົ້າ ບັດນີ້ແບ່ງກັນຜູ້ລະເທົ່ານັ້ນເທົ່ານີ້, ເອົາຜູ້ນັ້ນເອົາທົ່ງຫັ້ນ ຜູ້ນີ້ເອົາທົ່ງນີ້ ກັນໄຮ່ກັນນາກໍດີ. ຄັນວ່າພໍ່ແມ່ເພິ່ນບໍ່ມີໄຮ່ມີນາ ເພິ່ນກໍແບ່ງຊັບສິນທາງປັນຍາ. ເພິ່ນມອບປັນຍາໃຫ້ ມັນເບິດເງິນເປັນໝື່ນ ເບິດເງິນເປັນແສນນີ້ ແຮ່ງລາງເທື່ອຮ້າຍກວ່າຊື້ນາທົ່ງບັກໃຫຍ່ວ່າຊັ້ນເຖາະ ເພື່ອລູກຊິຮຽນຈົບ. ບໍ່ແມ່ນທຳມະດາ. ອັນນີ້ເພິ່ນມອບຊັບໃຫ້ວ່າຊັ້ນເຖາະ. ບໍ່ມີຜູ້ໃດໃນໂລກນີ້ຊິເຮັດດີກັບຕໍ່ເຮົາຄືພໍ່ກັບແມ່. ບໍ່ມີຜູ້ໃດຄື. ເພາະສະນັ້ນນັ້ນ ຄິດໄວ້ໃນໃຈວ່າຊັ້ນເຖາະ, ຢ່າຖຽງພໍ່ຖຽງແມ່ເປັນເດັດຂາດ. ຄັນພໍ່ແມ່ເວົ້າແນວໃດໂລດ ຮັບເບິດທັງສິ້ນໂລດ. ເພິ່ນຮ້າຍກໍຍອມ, ເພິ່ນດ່າກໍຍອມ, ເພາະວ່າບໍ່ມີຜູ້ໃດເບິດໂລກນີ້ຊິຄືພໍ່ກັບແມ່ເຮົາ. ບໍ່ມີວ່າຊັ້ນເຖາະ. ຢ່າງເຫັນຊັດເຈນອີ່ຫຼີຄູ່ມື້ນີ້ວ່າຊັ້ນເຖາະ. ຊ່ວງນີ້ໄຄແດ່ແລ້ວວ່າຊັ້ນ. ສົມມຸດວ່າເພິ່ນໄປແຕ່ງງານປຸບຈັ່ງຊີ້ ຄັນຮູ້ຈັກວ່າຜົວເປັນເອດ ເມຍກໍຢາກປາເລີຍເດ້. ຄັນເປັນເອດມານີ້ຊິໄປຢູ່ໃສ? ຄັນບໍ່ຢູ່ອັນວັດພະພຸດທະບາດນ້ຳພຸ ກໍບໍ່ມີໝ່ອງຢູ່ລະບາດນີ້ ເຂົາບໍ່ໃຫ້ຢູ່. ແລ້ວຊິມາຢູ່ນຳໃຜລະ? ພໍ່ແມ່. ເບິດ ສຸດທ້າຍອີ່ຫຼີມາຕາຍນຳອ້ອມອົກພໍ່ອ້ອມອົກແມ່. ຢູ່ນຳໃຜກໍບໍ່ຄືພໍ່ຄືແມ່ ບັດສຸດທ້າຍອີ່ຫຼີ. ຢູ່ນຳເມຍກໍບໍ່ສ່ຳຫັ້ນເດ້ ຄັນເຮົາປ່ວຍນັ້ນ ມັນບໍ່ໄດ້ເບິ່ງຄັກປານໃດເດ້. ບາງຄົນນັ້ນ ສ່ວນມາກມັນເປັນແນວຫັ້ນອີ່ຫຼີ ຊິເຫັນກັນຢູ່ຄູ່ມື້ນີ້ວ່າຊັ້ນເຖາະ. ຄັນເມຍປ່ວຍ ຜົວກໍເຊີນໄປທາງອື່ນພຸ້ນລາງເທື່ອ ນັ້ນຕາຍແທ້ໆ. ມັນຍັງວ່າອີກ ມັນຍັງເຊີນໄປທາງອື່ນອີກ. ບັດນີ້ກໍບໍ່ມົ້ມພໍ່ບໍ່ມົ້ມແມ່. ເພາະສະນັ້ນ ມື້ອື່ນນີ້ເປັນວັນແມ່ແຫ່ງຊາດ. ພວກເຮົາທັງຫຼາຍມີພໍ່ມີແມ່ກັນສູ່ຄົນສູ່ຄົນ, ເພິ່ນຈາກໄປແລ້ວກໍຕາມສະໜອງຄຸນເພິ່ນ. ຢ່າໃຫ້ຊາວໂລກເຂົາຕຳໜິຕິຕຽນພໍ່ແມ່ເຮົາ. ເພິ່ນຍັງມີຊີວິດຢູ່ກໍຕາມ, ເພິ່ນຕາຍແລ້ວກໍຕາມ, ຢ່າໃຫ້ຊາວໂລກເຂົາຕຳໜິຕິຕຽນວ່າ ລູກບັກອັນນີ້ ລູກອີອັນນີ້ ມັນພໍສ່ຳຫັ້ນລະ, ພໍ່ແມ່ມັນບໍ່ບອກບໍ່ສອນມັງ ມັນຈັ່ງເປັນຈັ່ງຊີ້. ເຂົາດ່າພໍ່ດ່າແມ່ເຮົາ. ຄັນເຮົາບໍ່ດີນັ້ນ ເຂົາຕີເຮົາກໍຄືຕີພໍ່ຕີແມ່, ເຂົາວ່າໃຫ້ເຮົາກໍຄືວ່າໃຫ້ພໍ່ໃຫ້ແມ່. ຄັນເວົ້າໂດຍປະລະມັດຖະຄຸນ ຕັ້ງແຕ່ປາຍຜົມຮອດພື້ນເທົ້າ, ຈາກພື້ນເທົ້າຮອດປາຍຜົມ, ອັນນີ້ເປັນສ່ວນແຫ່ງຄຸນຂອງຄຸນພໍ່ຄຸນແມ່ທັງສິ້ນ. ເບິດຕົນເບິດໂຕເຮົານີ້ເປັນສ່ວນຂອງພໍ່ຂອງແມ່ທັງສິ້ນ. ເພາະສະນັ້ນນະ ເຮົາຊິເຮັດຫຍັງກໍຕາມ ຄິດເຖິງພໍ່ເຖິງແມ່. ເດີນຈົງກົມກໍດີ, ນັ່ງພາວະນາກໍດີ, ເຮົາຊິເຮັດອີ່ຫຍັງຕ່າງໆກໍຕາມ ຄຶດເຫັນໜ້າພໍ່ໜ້າແມ່. ພໍ່ແມ່ເພິ່ນເຄີຍບອກເຄີຍສອນວ່າຈັ່ງໃດ ໃຫ້ຄິດ ໃຫ້ພິຈາລະນາ. ຢ່າໃຫ້ຊາວໂລກ ອັນນີ້ຢ້ຳ ຢ່າໃຫ້ຊາວໂລກເຂົາດ່າພໍ່ດ່າແມ່ເຮົາ. ພໍ່ແມ່ຕາຍແລ້ວ ລູກນີ້ຂີ້ຮ້າຍຂະໜາດ. ອັນນີ້ເຂົາກໍດ່າພໍ່ດ່າແມ່ເຮົາ. ໜີໄກພໍ່ໄກແມ່ແລ້ວມັນບໍ່ໄດ້ເລື່ອງ. ອັນນີ້ເຂົາກໍດ່າພໍ່ດ່າແມ່ເຮົາ. ລາງເທື່ອພໍ່ຕາຍເຫຼືອແຕ່ແມ່, ໂອ້ຍ ພໍ່ຕາຍແລ້ວລະເປັນໄປມາລຳມາລອຍ ມັນກໍດ່າແມ່ເຮົາ. ຄັນແມ່ຕາຍແລ້ວ ລູກເປັນໄປລຳມາລອຍ ເຂົາກໍດ່າແມ່ພໍ່ເຮົາ. ເພາະສະນັ້ນ ພໍ່ແມ່ເຮົານີ້ ເຮົາເຄົາລົບສັກກາລະບູຊາສູງສຸດ. ຢ່າໃຫ້ຊາວໂລກເຂົາຕຳໜິຕິຕຽນພໍ່ແມ່ເຮົາໄດ້ ດ້ວຍການເຮົາສ້າງຄຸນງາມຄວາມດີທາງກາຍທາງວາຈາໃຈນີ້ ໃຫ້ສົມບູນບໍລິບູນ. ຢ່າງໃນຊ່ວງນີ້ ພວກເຮົາທັງຫຼາຍກໍກຳລັງປະພຶດປະຕິບັດທຳ ກໍໃຫ້ຕັ້ງຈິດຕັ້ງໃຈປະພຶດປະຕິບັດ. ຢ່າໄປເຊື່ອແຕ່ກິເລດ, ຢ່າເອົາສ່ຽວໃນທາງທີ່ບໍ່ດີນະມາອົບຮົມໃຈ. ຢ່າເຊື່ອສ່ຽວໂງ່ໆ, ຢ່າເຊື່ອໝູ່ໂງ່ໆ, ມັນຢູ່ໃນໃຈເຮົານັ້ນ. ມັນຊວນໃຫ້ຂີ້ຄ້ານ, ຊວນໃຫ້ເວົ້າ, ຊວນໃຫ້ໂມ້, ຊວນໃຫ້ຄຸຍ, ຊວນໃຫ້ນອນເວັນ, ຊວນໃຫ້ຂີ້ຄ້ານສາລະພັດວ່າຊັ້ນເຖາະ. ຄັນໃນທາງທີ່ບໍ່ດີ, ອັນນີ້ເປັນໝູ່ທີ່ບໍ່ດີໃນໃຈເຮົາ, ຢ່າໄປເຊື່ອມັນ. ມັນເປັນການທຳລາຍຄຸນຂອງພໍ່ຂອງແມ່. ເຂົາເຈົ້າຊິເວົ້າພື້ນພໍ່ພື້ນແມ່ເຮົາ, ໂຍມພໍ່ໂຍມແມ່ເຮົາຫັ້ນຍົກເພິ່ນໄວ້ເໜືອເກົ້າເໜືອກະໝ່ອມ, ກາບຄູ່ມື້ຄູ່ມື້, ໄຫວ້ຄູ່ມື້ຄູ່ມື້. ພະຍາຍາມຖະໜອມວ່າຊັ້ນເຖາະ ດ້ວຍການສ້າງຄຸນງາມຄວາມດີດັ່ງທີ່ກ່າວມາ. ຢາກປາລົບມັນຟັງ, ຄັນຄຸນນະທຳໂຕນີ້ເກີດຂຶ້ນໃນໃຈຂອງຜູ້ໃດແລ້ວ, ກະອັນອື່ນຫັ້ນຊິຄ່ອຍດີໄປນຳເບິດຊຸຢ່າງ. ບໍ່ວ່າການປະພຶດປະຕິບັດທຳ, ບໍ່ວ່າການສ້າງສົມອາລົມຄຸນງາມຄວາມດີໃນເລື່ອງໃດກໍຕາມ, ຊິຄ່ອຍດີໄປຕາມລຳດັບລຳດັບ, ຈະເລີນຂຶ້ນຕາມລຳດັບລຳດັບ. ໃນທີ່ສຸດກະຄວາມສະຫງົບ ຄວາມຮົ່ມເຢັນກໍເກີດຂຶ້ນແກ່ສັງຄົມເຮົາ. ທີ່ເວົ້າມາມື້ນີ້ກະເຫັນວ່າສົມຄວນແກ່ເວລາ, ກໍຂໍຍຸຕິໄວ້ພຽງເທົ່ານີ້. ໃນທ້າຍທີ່ສຸດນີ້ ຂໍອານຸພາບບາລະມີຄຸນພະສີລັດຕະນະໄຕ ຄືຄຸນພະພຸດທະເຈົ້າ, ພະທຳ, ພະສົງ, ຄຸນບິດາມານດາ ຄືພໍ່ແມ່ຂອງເຮົາທັງຫຼາຍ ທີ່ເພິ່ນໄດ້ບຳເພັນມາ, ເພິ່ນລ້ຽງລູກລ້ຽງເຕົ້າມາ, ຄຸນຄູບາຊາອາຈານທີ່ເພິ່ນແນະນຳພ່ຳສອນພວກເຮົາທັງຫຼາຍມາ, ຈົ່ງຮ່ວມກັນເປັນເດຊະ ເປັນພະລະປັດໄຈ ໃຫ້ຄະນະຄູບາອາຈານ ພະສົງສາມະເນນ ຕະຫຼອດອຸບາສົກອຸບາສິກາ ຈົ່ງຈະເລີນໃນທຳຂອງອົງສົມເດັດພະສຳມາສຳພຸດທະເຈົ້າຕະຫຼອດໄປ. ຂໍໃຫ້ເຂົ້າເຖິງທຳຄືອະລິຍະມັກອະລິຍະຜົນ ນຳຕົນໃຫ້ພົ້ນຈາກຄວາມທຸກເຖິງສຸກອັນໄພບູນ ກ່າວຄືມັກຜົນນິບພານດ້ວຍກັນ ຈົ່ງທຸກທ່ານທຸກຄົນເທີ້ນ.